Hello everyone, welcome to my channel Life with Megha. ତ ମୁଁ ଆଉ ମୋ ଦିଦି, ମମି, ବାବା ଆମେ ସବୁ ଗାଁକୁ ପୁଣି ପଳେଇ ଆସିଛୁ। ଆମେ ଭୁବନେଶ୍ୱରରେ ନାହୁଁ। ତ ଆମେ ଆସିଛୁ ବୋଲି ଏତେ ଦିନ ପରେ ମାଇଁ ଆମକୁ ଡାକିଛନ୍ତି ତାଙ୍କ ଘରେ ପାର୍ଟି କରିବା ପାଇଁ। ଆଉ ପାର୍ଟି ଆମେ କରିମୁ ବିରିୟାନୀ ପାର୍ଟି। ଆଉ ବିରିୟାନୀ ଯୋଉଠି ମୁଁ ସେଇଠି, ମତେ ନ ଡାକିଲେ ବି ମୁଁ ସେଇଠି। ତ ଦେଖ, ଏ ଦୁଇ ଜଣ ରେଡି ହଉଛନ୍ତି। ହେଇ, ଆଗରୁ ଏଇ ହଉଛି ରିମା ଦିଦି, ଯିଏ ଆମ ଘରର ସବୁଠୁ ସୁନ୍ଦର କୁହନ୍ତି, କିନ୍ତୁ ମୁଁ ସବୁଠୁ ସୁନ୍ଦର, ଆପଣମାନେ ଜାଣିଛନ୍ତି ନା? ଆମେ ବାହାରି ଗଲୁ। ଇଏ ମୋର କ'ଣ କରୁଛି ଦେଖନ୍ତୁ। ସ୍କାର୍ଫ ଗୁଡାଉଛି, ଖରା ବାନ୍ଧେ। ରିମା ଦିଦି କିଛି ଖାଇନଥିଲା ବୋଲି ବର୍ଷା ଦିଦି ଆଉ ସେ ମାର୍କେଟ ଗଲେ ଖାଇବା ପାଇଁ, ମୋତେ ଛାଡ଼ି ଦେଇ ଗଲେ। ଆଉ ମୁଁ ପହଞ୍ଚୁ ପହଞ୍ଚୁ ଆଗେ ଅଜାଙ୍କୁ ଦେଖିଲି, ତାପରେ ମୋ ଆଇମାକୁ ଦେଖିଲି। ତାପରେ ସିଧା ମୁଁ କିଚେନ୍ ପଶିଲା ବେଳକୁ ମାଇଁ ତାଙ୍କର ପିଆଜ ଫିଆଜ କାଟିକି ମସଲା ଫସଲା ରେଡ଼ି କରିଦେଇଥିଲେ ସବୁ କିଛି। ତ ମୋତେ କିଛି କରିବାର ହିଁ ନଥିଲା। ମୁଁ ଆସିକି ସାଙ୍ଗେ ସାଙ୍ଗେ ତେଲ କଡ଼େଇ ବସେଇ ଦେଇଥିଲି ଆଉ ବାରିଷ୍ଟାଟା ବନେଇବା ପାଇଁ ଜିନିଷପତ୍ର ସବୁ ରେଡ଼ି କରିଦେଇଥିଲି। ବ୍ରାଉନ୍ ହେଇ ଆସିଲା ପରେ ଆମେ ଆଉ ଟିକେ ସ୍ଲାଇଟଲି ବ୍ରାଉନ୍ ହେଇଗଲେ ଆମେ କାଢ଼ିଦେବା। ବେଶୀ ତତେଇବାନି, ବେଶୀ ତତେଇଲେ ପୋଡ଼ିଯିବ। ପୁରା ବ୍ରାଉନ୍ ହେଇଗଲାଣି, ଏଟାକେ ଆମେ କାଢ଼ିଦେବା। ତେଲ ପୁରା ଭଲସେ ନିଗାଡ଼ି ଦେବେ, ଅଧିକ ତେଲ ଖାଇବା ଦେହ ପାଇଁ ଭଲ ନୁହଁ। ଖେଳେଇ ଦେବେ, ତାପରେ କଲା ପରେ ଖେଳେଇ ଦେବେ, ନହେଲେ ଲାଗି ଲାଗି ଗଲେ ମୁଣ୍ଡା ମୁଣ୍ଡା ହେଇଯିବ। ତ ଟିକେ ଥଣ୍ଡା ହେଇଗଲା ପରେ ହାତରେ ନହେଲେ ସ୍ପୁନ୍ ଫୁନ୍ ୟୁଜ୍ କରିକି ଏମିତି ଖେଳେଇ ଦେବେ ଟିକେ। ଧୁଆ ଧୁଇ କରି ରଖିଦେଇଛୁ। ପ୍ରାୟ ଲେଗ୍ ପିସ୍ ଅଣା ହେଇଛି, ଲେଗ୍ ପିସ୍ ସବୁ କଟ୍ ମରା ସରିଛି, ମସଲା ଟିକେ ଭଲସେ ଯିବ ପୁଣି। ତାପରେ ଏନାକେ ଲେମ୍ବୁ ଗୋଟେ ହାଫ୍ ପୁରା ଚିପୁଡ଼ି ଦେବେ, ଚିପୁଡ଼ି ଦେବେ। ତାପରେ ଲୁଣ, ଟେଷ୍ଟ ୱାଇଜ୍ ଲୁଣ। ଏଇ ଯୋଉ ପେଷ୍ଟ କରାହେଇଛି, ଅଦା ରସୁଣ ପେଷ୍ଟ, ତା ସହ ଅଦା ରସୁଣ ପେଷ୍ଟ କରାହେଇଛି, ତା ସହ ଶୁଖିଲା ଲଙ୍କା ମିଶା ଯାଇଛି, ସେଥିପାଇଁ ନାଲି ଦେଖାଯାଉଛି। ଆପଣ କଞ୍ଚା ଲଙ୍କା ବି ଅଲଗା ଆଡ଼୍ କରିପାରିବେ। ତ ଏଇଟା ଆମର ଯେହେତୁ 1.5 କେଜି ଚିକେନ୍, ମୁଁ ପାଖାପାଖି 5 ଚାମଚ ମିଶଉଛି। ଆପଣ ମିଶେଇ ପାରିବେ ଆପଣଙ୍କ ହିସାବରେ। ଆପଣ ଯଦି ମସଲା ଖାଆନ୍ତି, ସେତିକି ହିସାବରେ ମିଶେଇଦେବେ। ମୁଁ 6 ଚାମଚ ମିଶେଇଦେଲି, କଷ ଟିକେ ଅଧିକ ଅଛି, ମସଲା ଟିକେ ଅଧିକ ହେଲେ ଭଲ ଲାଗିବ। କମ୍ ମସଲା ହେଲେ ରାଇସ୍ର ଏତେ ଫ୍ଲେଭର ଆସିବନି। ତାପରେ କଶ୍ମୀରୀ ଲଙ୍କା ମୁଁ ମିଶଉଛି ଏଠି ପାଖାପାଖି 1.5 ସ୍ପୁନ୍। ଆଉ ଧଣିଆ ଗୁଣ୍ଡ, ଧଣିଆ ଗୁଣ୍ଡ କହୁଛି, ପୁଦିନା ଆଉ ଧଣିଆ ଆଉ ଆପଣ ଚୁନ ଚୁନ କରି ପକେଇବେ, ମାନେ ଗୋଟା ଅଲରେଡ଼ି ରେଡ଼ି କରିକି ରଖିଥିଲେ, ତାର 80% ଆପଣ ପକେଇଦେବେ ଆପଣଙ୍କ ମ୍ୟାରିନେସନରେ, ଆଉ ଅଳ୍ପ ରଖିବେ ଆପଣ ଲାଷ୍ଟକୁ ଦମ୍ ଲଗେଇବା ପାଇଁ। ମୁଁ ଏତିକି ଏଠି ଦମ୍ ଲଗେଇବା ପାଇଁ ରଖିଦେଇଛି, ଆଉ 80% ମୁଁ ରଖିଦେଲି ମ୍ୟାରିନେସନ୍ ପାଇଁ। ଆଉ ଆପଣ ଯେଉଁ ବାରିଷ୍ଟା ବନେଇବା ଯେଉଁ ତେଲରେ 4-5 ଚାମଚ ଆଡ଼୍ କରିଦେବେ। ଆପଣ ଯଦି ହାଫ୍ କେଜି ନେଇଛନ୍ତି, ଦେନ୍ ଆପଣ 2 ଟୁ 3, ଯଦି ଆପଣ ନେଇଛନ୍ତି 1 କେଜି, ଦେନ୍ 3 ଟୁ 4, ଆଉ ଯଦି ନେଇଛନ୍ତି 1.5, ଦେନ୍ 4 ଟୁ 5 ଚାମଚ ମୁଁ ଆଡ଼୍ କରିଦେଲି। ଏତିକି ସବୁ ଆଡ଼୍ କଲା ପରେ ଆପଣ ଯଦି ଇନଷ୍ଟାଣ୍ଟଲି ବନେଇବେ, ଦେନ୍ ଆପଣ ଦହି ଆଡ଼୍ କରିପାରିବେ। ଯଦି ଆପଣ ଓଭରନାଇଟ୍ ରଖିବେ, ତ ଏମିତି ଆଡ଼୍ କରିକି ରଖିପାରିବେ। ନହେଲେ ବାରିଷ୍ଟାଟା କିନ୍ତୁ ଆଡ଼୍ କରିବେନି ଓଭରନାଇଟ୍ ପାଇଁ। ଆଉ ନହେଲେ ଯଦି ଆପଣ ଅଧଘଣ୍ଟେ ପାଇଁ ରଖିବେ ବି, ଆପଣ ଦହି ଆଡ଼୍ କରିପାରିବେ। ଦହିଟା ଏବେ ନାହିଁ ତ, ଆସୁଛି ତ, ମୁଁ ଏନାକେ 10-15 ମିନିଟ୍ ଏମିତି ମ୍ୟାରିନେଟ୍ କରି ରଖିବି, ଦେନ୍ ବନେଇଲା ଟାଇମ୍ରେ ଦହିଟି ମିଶେଇଦେବି। ଆଗରେ ମୁଁ ହଳଦୀ ପକେଇବା ଭୁଲି ଯାଇଥିଲି, ତ ଏବେ ମୁଁ ହଳଦୀ ପକେଇ ଦେଉଛି। ଆଉ ଦହି ବି ଆସିଯାଇଛି, ଦହି ବି ପକେଇବା। ନନଭେଜରେ ହରଦମ ହଳଦୀ ପକେଇବା ନିହାତି ଆବଶ୍ୟକ, କାରଣ ସେଟା ଭଲ ଦେହ ପାଇଁ। ଆଉ ଆମେ ଏଠି ନେଇଯାଇଛୁ 1 କପ୍ ଫୁଲ୍ ଦହି। ଦହି ଆପଣ ହାଫ୍ କେଜି ଅଳ୍ପ ୟୁଜ୍ କରିବେ। ମୁଁ ଏଠି 1.5 କେଜି ଚିକେନ୍ ୟୁଜ୍ କରୁଛି, ମୁଁ ଆପଣଙ୍କୁ ବାରମ୍ବାର କହୁଛି। ମୁଁ ଯେତିକି କ୍ୱାଣ୍ଟିଟି ସବୁ ୟୁଜ୍ କରୁଛି, ତାଠୁ ଆପଣ କମ୍ ନେବେ। ତ ଏଠି ଆମେ ସବୁ ଦହି ବହି ସବୁ ନେଲେ, ଏଟାକୁ ସେମାନେ ମ୍ୟାରିନେଟ୍ କରିଦେବା, ଗୋଳେଇ ଗୋଳେଇକି ରଖିଦେବି ଆଉ 5 ମିନିଟ୍, ଦେନ୍ ମୁଁ ତାକୁ କଷିବି ଭଲସେ। ଏଠି ରିମା ଦିଦି ଆସିଥିଲା ମୋତେ ଟିକେ ଚାଉଳ ଧୁଆ ଧୁଇ କରିବା ହେଲ୍ପ କରିବାରେ। ଆଉ ମୋ ଦିଦି ନାଁରେ ଯେହେତୁ ଚାଉଳ ବ୍ରାଣ୍ଡଟା ଥିଲା, ସେ ସମସ୍ତଙ୍କୁ ଦେଖାଉଛି, ଆପଣମାନେ ଦେଖନ୍ତୁ। ଗାଁରେ ନାହିଁ ତ ଏଠି ଦିଟା 1 କେଜି 1 କେଜିର ଚାଉଳ ନେଇ ଆସୁଛି, ବାସୁମତୀ ରାଇସ୍, ବିରିୟାନୀ ରାଇସ୍, ବିରିୟାନୀ ରାଇସ୍। ଏଟା ଛୁରୀ ନା? ଚାଉଳ ଗଲା ତସଲା ଭିତରକୁ, ଢାଳନ୍ତୁ। ଆମେ ପାଖାପାଖି ସାତ ଆଠ ଜଣ ଖାଇବୁ, ତ ଆମେ ଭାବୁଛୁ 1.5 କେଜି ଚାଉଳ କରିବୁ, ସେତିକି ହବ ବୋଧେ। ଚାଉଳ ଧୁଆ ସରିଲା, ୟାକୁ ଏଇନାକେ ଆମେ 1 ଆୱାର ନହେଲେ 40 ମିନିଟ୍ ତକ୍ ଭେଦେଇକି ରଖିବା, ସୋ that ଆମେ ଯେତେବେଳେ ଚାଉଳ ବନେଇବା, ଆମର 3-4 ମିନିଟ୍ରେ ଚାଉଳଟା ସାଙ୍ଗେ ସାଙ୍ଗେ ବନିଯିବ। ତ ଚାଉଳଟି ହେଇଯାଇଥିଲା, ମୁଁ ଆପଣଙ୍କୁ ଦେଖେଇ ପାରିଲିନି, କିଛି କାମରେ ବ୍ୟସ୍ତ ଥିଲି। ତ ଆପଣମାନେ ବିରିୟାନୀ ଗୋଟା ମସଲା, ଯାହା ଗୋଟା ମସଲା ଆସୁଛି ସେଇଟା ପକେଇଦେବେ, ଆଉ ସେଇଟା ଟିକେ ଲେମ୍ବୁ ଚୁପୁଡ଼ିକି ଲେମ୍ବୁ ଚେପା ସହ ପକେଇଦେବେ, କଲର୍ଟି ଭଲ ଆସିବ। ଭାତ ଦିଟା ଆଳୁ ଚିପ୍ସ ହଉଛି, ତୁ ସୁତା। ରିମା ଦିଦି ଆଉ ମୁଁ ମିଶିକି ବିରିୟାନୀ ଦମ୍ ବସେଇ ଦେଇଥିଲୁ। କି ନଥିବାରୁ ଆମେ ବ୍ଲଗ୍ଟା କରିକି ଦେଖେଇ ପାରିଲୁନି, କିନ୍ତୁ ଆପଣଙ୍କୁ ମୁଁ କହିଦେଉଛି, ଆମେ ପ୍ରତ୍ୟେକ ଜାଗାରେ ଦୁଇ ଲେୟାର କି ତିନି ଲେୟାର ଦେଇଥିଲୁ, ବେଶୀ ଦେଇନଥିଲୁ। ଆଉ ଲେୟାରିଂରେ ଆମେ କଲର୍ ଆଡ଼୍ କରିଥିଲୁ, ବାରିଷ୍ଟା ଆଡ଼୍ କରିଥିଲୁ, ପୁଦିନା, ଧନିଆ, ବିରିୟାନୀ ମସଲା, ଟିକେ ଗୋଲମରିଚ ପାଉଡ଼ର ବି ମିଶେଇଥିଲୁ। ଘିଅ ବି ଆପଣ ମିଶେଇବେ, ଆପଣ ଯଦି ଖାଆନ୍ତି। ତ ଆପଣ ମିନିମମ୍ 30 ମିନିଟ୍ସ ଦମ୍ ବସେଇ ଦେବେ। ଆଉ ଆମ ସେକେଣ୍ଡ ଜାଗାଟା ଟିକେ ପତଳା ଥିଲା, ତ ସେଟା ଟିକେ ଲାଗିଯାଇଥିଲା। ତ ଆପଣ ତଳେ ଆଉ ଗୋଟେ ଜାଗା ରଖିପାରିବେ ତାକୁ ନ ଲାଗିବା ପାଇଁ, ସେଟା ଆପଣ ବେଟର୍ ହେବ। ଆଉ ଆପଣଙ୍କୁ ଅଟା ଚାରିଆଡ଼େ ଲଗେଇବା ଦରକାର। ବିରିୟାନୀ ସମସ୍ତଙ୍କୁ ବହୁତ ହି ଟେଷ୍ଟି ଲାଗୁଥିଲା, କିନ୍ତୁ ମୋତେ ଏତେ ଭଲ ଲାଗିଲାନି, ଯେହେତୁ ମୁଁ ବନେଇଛି। ଆଉ ଯିଏ ରୋଷେଇ କରେ ତାକୁ ତା ନିଜ ହାତ ଖାଇବା ଏତେ ଭଲ ଲାଗେନି, ଆପଣମାନେ ସବୁ ଜାଣିଥିବେ। କିନ୍ତୁ ଚିକେନ୍ ବହୁତ ଟେଣ୍ଡର ଥିଲା, ବହୁତ ଫ୍ଲେଭରଫୁଲ୍ ଥିଲା, ବହୁତ ହି ଭଲ ଲାଗିଥିଲା। ଆପଣମାନେ ବି ଘରେ ରେସିପିଟା ନିହାତି ଟ୍ରାଏ କରନ୍ତୁ। ନା, ଦୋକାନ ନର୍ମାଲି ମୁଁ ଚାମଚରେ ଖାଏ, କିନ୍ତୁ ଘରେ ଯଦି ବନେଇଥିବି, ମୁଁ ହାତରେ ଖାଇଦିଏ। କେନ୍ ଆଉଛି? ନିଜେ ବନେଇଛେ, ଭଲ ଲାଗେ। କେନ୍ ଆଉଛି? ଭାଇ, କେମିତି ଆଉଛି? ମାଇଁ, କେମିତି ଆଉଛି? ପୋଡ଼ା ପୋଡ଼ା। ତ ଖାଇବା ପିଇବା ସବୁ ସଇଲା, ସବୁ ଆରାମସେ ଶାନ୍ତିରେ ଖାଇକି ଟିକେ ହଜମ କରିବା ପାଇଁ ଆମେମାନେ ସବୁ ମୋହିତୋ ଆଉ ବ୍ଲୁ ଲାଗୁନ୍ ପିଇଲୁ। ତ ମାଇଁଙ୍କ ପାଖରେ ସେଇଟା ଥିଲା ବ୍ଲୁ ଲାଗୁନ୍ର ସିରପ୍, ତ ସେଇଟା ମୁଁ ବନେଇକି ପିଇଲୁ, ବହୁତ ହି ଭଲ ଲାଗୁଥିଲା। ସାଙ୍ଗମାନେ, ଆପଣମାନଙ୍କୁ ଯଦି ମୋ ବ୍ଲଗ୍ଟି ଭଲ ଲାଗିବ, ଦେନ୍ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ନିଶ୍ଚିତ କରିବେ। ଏଇଟା ମୋ ଫାର୍ଷ୍ଟ ବ୍ଲଗ୍ ଥିଲା, ତ ପ୍ଲିଜ୍ ସପୋର୍ଟ କରିବେ।